ܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܚܙܝܢ ܚܕܐ ܓܗܐ ܐܚܪܬܐ ܬܦܩ ܠܝ ܒܝܘܟܘܢ ܓܘ ܕܪܫܐ ܕܡܢܝܘܬܐ ܣܕܪܐ ܫܬܝܬܝܐ. ܐܝܬܠܢ ܡܠܘܐܐ ܚܕܬܐ ܩܐ ܐܕܝܘܡ، ܐܕܫܢܬܐ ܕܩܛܥܐ ܬܪܝܨܐ ܘܙܘܝܬܐ، ܒܚܙܝܬܘܢ ܓܘ ܦܬܐ ܕ185. ܡܘܕܝ ܒܝܠܦܚ ܓܘ ܕܐܗܐ ܕܪܫܐ ܝܠܘܦ̈ܢ ܚܒܝܒ̈ܐ؟ ܕܐܟܝ ܒܐܕܫܢܬ ܩܛܥܐ ܬܪܝܨܐ ܐܘ ܙܘܝܬܐ ܡܦܠܚܬܐ ܕܓܠܘܠܬܐ، ܡܦܠܚܬܐ ܕܓܠܘܠܬܐ، ܕܐܡܪܝ ܩܐܠܘܟܘܢ ܓܠܘܠܬܐ ܝܢ ܢܩܠܢܝܬܐ، ܝܢ ܡܣܛܪܐ، ܕܐܟܝ ܒܐܕܫܢܚ ܠܗ. ܐܝܬܠܢ ܚܫܚܬܐ ܚܕܬܐ ܓܘ ܕܐܗܐ ܡܠܘܐܐ، ܚܫܚܬܐ ܚܕܬܐ ܕܐܝܬܠܢ، ܦܠܚ ܐܝܬܠܢ ܢܘܩܙܐ ܕܦܠܓܐ، ܘܐܝܬܠܢ ܣܪܢܐ ܩܛܥܐ ܬܪܝܨܐ. ܐܝܡܢ ܦܠܓܬ ܩܛܥܐ ܬܪܝܨܐ، ܒܬ ܦܠܓܬ ܠܗ ܠܬܪܝ ܣܗܡ̈ܐ ܥܡܝܨ̈ܐ. ܝܥܢܝ ܐܢ ܗܘܬܠܢ ܚܕ ܩܛܥܐ ܬܪܝܨܐ، ܐܢ ܗܘܬܠܢ ܚܕ ܩܛܥܐ ܬܪܝܨܐ، ܐܢ ܗܘܬܠܢ ܐܗܐ ܩܛܥܐ ܬܪܝܨܐ، ܝܠܗ 10 ܣܢܬܝܡܬܪ̈ܐ. ܐܝܡܢ ܒܥܝܚ ܦܠܓܚ ܠܗ ܐܗܐ ܩܛܥܐ ܬܪܝܨܐ، ܐܝܡܢ ܒܥܝܚ ܦܠܓܚ ܠܗ، ܦܠܓܚ ܠܗ ܠܬܪܝ ܩܛܥ̈ܐ ܥܡܝܨ̈ܐ، ܝܥܢܝ ܬܪܝ ܩܛܥ̈ܐ ܫܘܝ̈ܐ. ܕܚܙܝܐ ܝܠܗ 10، ܠܐܟܐ ܐܝܬܠܢ ܢܘܩܙܐ ܕܦܠܓܐ. ܢܘܩܙܐ ܕܦܠܓܐ، ܐܟܐ ܝܠܗ ܦܠܓ، ܥܒܕ ܠܢ ܦܠܓ ܠܬܪܝ، ܩܡ ܥܒܕܚ ܠܗ ܦܠܓ ܠܬܪܝ. ܚܕ ܩܛܥܐ ܒܝܗܘܐ 10 ܣܢܬܝܡܬܪ̈ܐ، ܩܡ ܥܒܕܚ ܠܗ ܠܬܪܝ. ܢܘܩܙܐ ܕܦܠܓܬܐ ܝܢ ܢܘܩܙܐ ܕܦܠܓܐ ܝܠܗ ܐܗܐ ܢܘܩܙܐ، ܝܢ ܡܨܚ ܐܡܪܚ ܠܗ ܢܘܩܙܐ ܕܒܝܬ، ܝܠܗ ܢܘܩܙܐ ܕܦܠܓܐ. ܢܘܩܙܐ ܕܦܠܓܐ، ܟܠ ܦܠܓܐ، ܟܠ ܦܠܓܐ، ܐܗܐ ܝܠܗ 5 ܣܢܬܝܡܬܪ̈ܐ ܘܐܗܐ ܝܠܗ 5 ܣܢܬܝܡܬܪ̈ܐ. ܗܠ ܦܠܓܐ ܠܐܟܐ، ܦܠܓܐ ܗܠ ܠܐܟܐ، ܗܘܝ ܗܘܐ 10 ܣܢܬܝܡܬܪ̈ܐ. ܐܘܐ ܝܠܗ ܢܘܩܙܐ ܕܦܠܓܐ، ܢܘܩܙܐ ܕܦܠܓܐ. ܐܝܬܠܢ، ܐܝܓܗ ܕܗܘܬܠܢ ܢܘܩܙܐ ܕܦܠܓܐ، ܬܪܨܬܐ ܠܢ ܚܛܐ ܓܘ ܦܠܓܐ ܕܐܗܐ، ܝܐܡܪܚ ܠܗ ܣܪܢܐ. ܐܗܐ ܪܫܡ ܠܢ، ܝܐܡܪܚ ܠܗ ܣܪܢܐ ܕܩܛܥܐ ܬܪܝܨܐ. ܣܪܢܐ ܩܛܥܐ ܬܪܝܨܐ ܕܢܦܠ ܓܘ ܦܠܓܐ ܬܪܝܢܝ ܩܛܥ̈ܐ. ܢܦܠ ܓܘ ܦܠܓܐ ܩܛܥ̈ܐ ܬܪ̈ܝܨܐ. ܡܨܚ ܐܡܪܚ ܩܛܥܐ ܬܪܝܨܐ ܝܗܘܐ 10 ܣܢܬܝܡܬܪ̈ܐ. ܡܦܘܠܓ ܠܢ ܠܬܪܝ. ܦܘܠܓ ܠܢ ܠܬܪܝ، ܦܝܫܐ 10 ܦܠܓ ܬܪܝ ܫܘܐ 5 ܣܢܬܝܡܬܪ̈ܐ. ܝܥܢܝ ܟܠ ܚܕ ܡܢ ܕܐܢܝ ܦܐܫ 5 ܣܢܬܝܡܬܪ̈ܐ. ܐܝܐ ܐܢ ܗܘܝܬ ܠܢ ܩܛܥܐ ܬܪܝܨܐ، ܐܢ ܗܘܝܬ ܠܢ ܙܘܝܬܐ، ܐܢ ܗܘܝܬ ܠܢ ܙܘܝܬܐ. ܐܢ ܗܘܝܬ ܠܢ ܙܘܝܬܐ، ܫܒܘܩ ܐܡܪܚ، ܝܠܗ 60 ܕܪܓܐ. ܙܘܝܬܐ ܝܠܗ 60 ܕܪܓܐ. ܐܠܦ، ܒܝܬ، ܓܡܠ. ܐܠܦ، ܒܝܬ، ܓܡܠ، ܫܘܐ 60 ܕܪܓܐ. ܐܢ ܦܠܓܚ ܠܗ ܐܗܐ ܙܘܝܬܐ، ܪܫܡܚ ܦܠܓܐ ܕܝܗ، ܚܙܚ ܐܝܟܐ ܝܠܗ. ܦܠܓܐ ܕ60 ܝܠܗ 30. ܠܐܟܐ ܦܝܫܠܗ ܩܐܠܢ ܬܪܝ ܙܘܝܬ̈ܐ، ܬܪܝ ܙܘܝܬ̈ܐ، ܒܝܬ، ܗܐ، ܕܝܗ ܦܝܫܠܗ ܩܐܠܢ ܬܪܝ ܙܘܝܬ̈ܐ، ܐܠܦ، ܒܝܬ، ܗܐ، ܘܓܡܠ، ܒܝܬ، ܗܐ. ܡܐܟ ܕܝܕܥܚ ܐܚܢܝ ܐܝܬ ܗܘܐ ܠܢ ܚܕܐ ܙܘܝܬܐ، ܐܠܦ، ܒܝܬ، ܗܐ، ܕܝܗ ܩܡ ܦܠܓܚ ܠܗ ܠܬܪܝ ܙܘܝܬ̈ܐ، 60 ܕܪܓܐ، ܩܡ ܦܠܓܚ ܠܗ ܠܬܪܝ ܘܫܘܐ 30 ܕܪܓܐ. ܝܥܢܝ ܐܠܦ، ܒܝܬ، ܗܐ ܦܝܫܠܗ 30 ܕܪܓܐ، ܘܐܠܦ، ܓܡܠ، ܒܝܬ، ܗܐ 30 ܕܪܓܐ. ܕܝܗ ܝܠܘܦܢ ܚܒܝܒ̈ܐ، ܦܬܘܚܘܢ ܦܬܐ ܕ186، 186 ܕܘܪܫܐ ܡܨܘܒܐ، ܩܕ ܡܫܪܚ ܫܪܝܬܐ ܕܫܘܐܠܐ. ܦܠܓ ܩܛܥܐ ܬܪܝܨܐ ܝܘܪܟܐ ܝܗܘܐ ܟܡܐ ܝܠܗ ܝܘܪܟܐ ܕܟܠ ܡܢ ܬܪܝܢ ܩܛܥ̈ܐ ܙܥܘܪ̈ܐ. ܐܕܝܐ ܫܘܐܠܐ ܛܠܒܐ ܝܠܗ ܗܘܠܗ ܐܡܪܐ ܦܘܠܓ ܠܢ ܩܛܥ̈ܐ ܬܪܝܨܐ ܝܘܪܟܐ ܗܝܘܐ، ܟܡܐ ܝܠܗ ܝܘܪܟܐ ܕܟܠ ܡܢ ܬܪܝ ܩܛܥ̈ܐ ܙܥܘܪ̈ܐ؟ ܐܝܬܠܢ ܬܠܬܐ. 38 ܣܢܬܝܡܬܪ̈ܐ. ܝܠܘܦܢ ܚܒܝܒܐ، ܠܐܟܐ ܐܝܬܠܢ 38 ܣܢܬܝܡܬܪ̈ܐ، 38 ܦܠܚ ܠܗ ܩܐ ܬܪܝ. ܐܝܬܠܢ قطعة ܝܠܗ 38 ܣܢܬܝܡܬܪ̈ܐ. ܐܗܐ قطعة ܩܡ ܦܠܚ ܠܗ ܠܬܪܝ، ܥܒܕܢ ܠܬܪܝ. ܟܠ قطعة ܟܡܐ ܒܗܘܐ؟ ܐܡܪܚ 38 ܦܠܚ ܬܪܝ. ܘ38 ܦܠܚ ܬܪܝ ܫܘܐ 19. ܣܢܬܝܡܬܪ̈ܐ. ܝܥܢܝ ܕܝܗ ܟܠ قطعة ܡܢ ܕܐܢܝ ܙܥܘܪ̈ܐ ܝܠܗ 19 ܣܢܬܝܡܬܪ̈ܐ. ܐܙܚ ܠܕܐܪܒܥܐ. ܘܠܗ ܝܠܗ ܠܢ 112 ܣܢܬܝܡܬܪ̈ܐ. 112 ܣܢܬܝܡܬܪ̈ܐ. ܗܪ ܒܗܝ ܐܘܪܚܐ، قطعة ܬܪܝܨܐ ܐܝܬܠܢ 112، ܘܠܗ ܐܡܪܐ ܩܡ ܦܠܓܚ ܠܗܝ ܠܩܛܥ̈ܐ ܙܥܘܪ̈ܐ، ܟܡܐ ܝܠܗ ܝܘܪܟܐ ܕܟܠ ܡܢ ܬܪܝܢ ܩܛܥ̈ܐ ܙܥܘܪ̈ܐ؟ ܦܝܫܐ 112 ܦܠܚ ܬܪܝ. ܐܠܐ ܡܨܐ ܠܘܟ ܝܠܘܦܢ ܚܒܝܒܐ ܥܒܕܬ ܗܕܟܐ ܦܠܚ، ܡܨܬ ܡܦܠܚܬ ܦܠܚ ܪܚܬܐ. ܚܕ ܦܠܚ ܬܪܝ ܠܐ ܗܘܝܐ 12، ܦܠܚ ܬܪܝ، ܚܡܫܐ، ܚܡܫܐ ܒܬܪܝ 10، ܒܨܪ، ܚܕ ܒܨܪ، ܣܦܪ ܚܕ، ܬܪܝ ܨܠܝܐ، 12 ܦܠܚ ܬܪܝ ܐܫܬܐ، ܘܐܫܬܐ ܒܬܪܝ 12. ܦܠܛ ܠܗ ܩܐܠܢ 56 ܣܢܬܝܡܬܪ̈ܐ. 112 ܦܠܚ ܬܪܝ ܫܘܐ 56. ܐܙܚ ܠܬܠܬܐ، ܘܠܗ ܝܠܗ ܠܢ ܨܝܦܪ ܡܢܝܢܐ ܬܪܝܨܐ ܘܬܠܬܐ ܡܢ 10. ܨܝܦܪ ܡܢܝܢܐ ܬܪܝܨܐ ܘܬܠܬܐ ܡܢ 10. ܠܐܟܐ ܝܠܘܦܢ ܚܒܝܒܐ، ܐܝܬܠܢ ܡܢܝܢ̈ܐ ܥܣܝܪ̈ܝܐ. ܡܢܝܢ̈ܐ ܥܣܝܪ̈ܝܐ. ܨܝܦܪ ܡܢܝܢܐ ܬܪܝܨܐ ܘܬܠܬܐ ܡܢ 10 ܝܠܗ ܡܢܝܢܐ ܥܣܝܪܝܐ، ܡܦܠܚܚ ܠܗ ܠܬܪܝ. ܨܝܦܪ ܡܢܝܢܐ ܬܪܝܨܐ ܘܬܠܬܐ ܦܠܚ ܬܪܝ. ܐܬܚ ܥܒܕܚ ܠܗ ܦܠܚ ܪܚܬܐ. ܡܫܪܚ ܒܨܝܦܪ، ܨܝܦܪ ܦܠܚ ܬܪܝ. ܠܐ ܗܘܝܐ ܨܝܦܪ. ܡܛܐ ܠܢ ܠܦܪܘܫܐ، ܦܪܘܫܐ ܡܨܚ ܡܣܩܚ ܠܗ، ܡܨܚ ܡܣܩܚ ܠܗ ܦܪܘܫܐ. ܐܕܝܐ ܐܡܪܚ ܫܩܠܚ ܬܠܬܐ، ܬܠܬܐ ܦܠܚ ܬܪܝ، ܐܝܒܗ ܚܕ، ܚܕ ܒܬܪܝ ܬܪܝ. ܐܕܝܐ ܬܠܬܐ ܒܨܪ ܬܪܝ ܚܕ. ܐܕܝܐ ܦܝܫܠܗ ܩܐܠܢ ܚܕ ܡܢ 10 ܠܐ ܗܘܝܐ ܫܒܩܚ ܠܗ ܗܕܟܐ، ܣܒܒ ܐܝܬܠܢ ܠܐܟܐ ܚܕ ܦܝܫܢܐ، ܓܘ ܡܢܝܢ̈ܐ ܥܣܝܪ̈ܝܐ ܠܐ ܗܘܝܐ ܕܦܐܫ ܠܢ ܡܢܝܢܐ ܦܝܫܢܐ، ܡܨܚ ܡܙܝܕܚ ܨܝܦܪ، ܡܙܝܕܚ ܨܝܦܪ، ܦܝܫܐ 10، 10 ܦܠܚ ܬܪܝ، ܚܡܫܐ، ܘܚܡܫܐ ܒܬܪܝ، 10. ܘܫܘܐ ܨܝܦܪ ܡܢܝܢܐ ܬܪܝܨܐ ܘ15 ܡܢ 100. ܝܥܢܝ ܐܘ قطعة ܬܪܝܨܐ ܕܐܝܬ ܗܘܐ ܠܢ ܝܗܘܐ 3 ܡܢ 10 ܝܘܪܟܐ ܕܝܗ، ܩܡ ܦܠܚ ܠܗ ܠܬܪܝ قطعة، ܦܝܫܠܗ ܟܠ قطعة ܨܝܦܪ ܡܢܝܢܐ ܬܪܝܨܐ ܘ15 ܡܢ 100. ܐܝܬܠܢ ܕܐܫܬܐ. ܕܐܫܬܐ ܐܝܬܠܢ 713. ܘܐܫܬܐ ܡܢ 10 ܡܝܠܝܡܝܬܪ̈ܐ. ܒܥܒܕܚ ܠܗ ܐܦܝܐ ܦܠܚ، ܒܐܡܪܚ 713 ܘܐܫܬܐ ܦܠܚ 2. ܗܠܒܬ ܝܠܘܦܢ ܚܒܝܒ̈ܐ، ܐܝܐ ܦܠܚ ܠܐ ܡܨܚ ܥܒܕܚ ܗܕܟܐ، ܐܠܐ ܥܒܕܚ ܠܗ ܦܠܚ ܝܪܝܟܬܐ، ܥܒܕܚ ܠܗ ܦܠܚ ܝܪܝܟܬܐ. 713 ܘܐܫܬܐ ܦܠܚ 2. ܡܫܪܚ ܡܢ 7، 7 ܦܠܚ 2، ܐܝܒܐ 3، 3 ܒ2 6، ܐܝܬܠܢ ܒܨܪ، 7 ܒܨܪ 6، ܐܝܒܐ 1، ܐܝܬܠܢ 1 ܡܨܠܚ ܠܗ، 11 ܦܠܚ 2، 5، 5 ܒ2 10، 1 ܒܨܪ 0، 1 ܨܠܐ، ܐܝܬܠܢ 3، ܦܝܫܐ 13 ܦܠܚ 2، ܐܝܒܐ 6، 6 ܒ2 12، 3 ܒܨܪ 2، 1. ܡܛܐ ܠܢ ܠܦܪܘܫܐ، ܦܪܘܫܐ ܡܣܩܚ ܠܗ ܘܐܫܬܐ ܒܨܠܝܐ، ܦܝܫܠܗ ܩܐܠܢ 16 ܦܠܚ 2، ܐܝܒܐ 8، ܘ8 ܒ2 16. ܥܒܕܚ ܠܗ ܒܨܪ 0، 0. 713 ܘܐܫܬܐ ܡܢ 10 ܦܠܚ 2 ܫܘܐ 356 ܘ8 ܡܢ 10. ܐܕܝܐ ܝܠܘܦܢ ܚܒܝܒ̈ܐ ܐܝܬܠܢ ܕ7، ܐܝܬܠܢ ܕ7، 52، ܠܐܟܐ ܒܐܡܪܐ ܝܠܗ ܦܘܠܓ ܠܢ 52. ܗܪ نفس ܕܐܘܪܚܐ ܐܦܝܐ، ܗܪ نفس ܕܐܘܪܚܐ ܝܠܗ. ܒܣ ܐܟܐ ܫܘܦܐ ܕܩܛܥܐ ܬܪܝܨܐ، ܦܘܠܓ ܠܢ ܩܛܥܐ ܬܪܝܨܐ، ܐܟܐ ܗܠܐ ܝܠܗ ܩܐܠܢ ܦܘܠܓ ܠܢ ܠܙܘܝܬܐ. ܙܘܝܬܐ ܡܫܘܚܬܐ، ܟܡܐ ܝܠܗ ܝܘܪܟܐ ܕܟܠ ܬܪܝܢ ܙܘܝܬ̈ܐ ܙܥܘܪ̈ܐ. ܙܘܝܬ̈ܐ ܙܥܘܪ̈ܐ، ܟܡܐ ܝܠܗ؟ ܐܝܬܠܢ 52. ܠܐܟܐ 52. ܐܬܚ ܥܒܕܚ ܠܗ 52 ܦܠܚ 2. ܡܨܚ ܥܒܕܚ ܠܗ ܒܐܘܪܚܐ ܒܘܫ ܣܘܪܗܒܬܐ. ܡܨܚ ܐܡܪܚ 50 ܦܠܚ 2 ܝܠܗ 25. 50 ܦܠܚ 2، 25. ܘ2 ܦܠܚ 2، 1، 25 ܘ1 ܦܝܫܐ 26. ܫܘܐ 26 ܕܪ̈ܓܐ. ܝܥܢܝ ܟܠ ܙܘܝܬܐ ܕܦܠܛܐ ܠܢ ܡܢ ܕܐܝܐ ܙܘܝܬܐ ܓܘܪܬܐ، ܩܡ ܥܒܕܚ ܠܗ ܬܪܝ ܙܘܝܬ̈ܐ ܙܥܘܪ̈ܐ، ܟܠ ܙܘܝܬܐ ܦܠܛܐ ܡܫܘܚܬܐ ܕܝܗ 26 ܕܪ̈ܓܐ. ܐܝܬܠܢ 7 79، 8، 79، ܐܡܪܚ 79 ܦܠܚ 2. ܐܬܚ ܥܒܕܚ ܠܗ ܦܠܚ ܪܚܬܐ. 7 ܦܠܚ 2، ܐܝܒܗ 3، 3 ܒ2 6، ܐܝܬܠܢ ܒܨܪ، 7 ܒܨܪ 6، 1، ܡܛܐ ܠܢ ܠ9، ܡܨܠܚ ܠܗ، ܦܝܫܐ 19، ܦܠܚ 2، ܐܝܒܗ 9. 9 ܒ2 18، ܝܥܒܕܚ ܠܗ ܒܘܨܪܐ، 9 ܒܨܪ 8، 1. ܠܐܟܐ ܝܠܘܦܢ ܚܒܝܒ̈ܐ، ܦܠܛ ܠܗ ܩܐܠܢ 39، ܘܚܕ ܦܝܫܢܐ ܠܐ ܗܘܐ ܫܒܩ ܠܗ. ܗܕܟܐ ܐܡܪܝ ܩܐܠܘܟܘܢ، ܝܨܚ ܡܙܝܕܚ صفر، ܐܝܡܢ ܡܘܙܝܕ ܠܢ صفر ܠܐܟܐ ܡܬܚ ܦܪܘܫܐ، ܦܝܫܐ ܠܢ 10 ܦܠܚ 2، 5، ܘ5 ܒ2 10. ܝܥܢܝ ܐܝܓܗ ܕܥܒܝܕܐ ܠܢ ܦܠܚ 79 ܦܠܚ 2، ܦܠܛܐ ܝܗܘܐ 39.5. ܐܙܚ ܠ9. 9 ܝܠܗ 8 ܡܢܝܢܐ ܬܪܝܨܐ ܘ1. ܕܪܓܐ. ܠܐܟܐ ܐܝܬܠܢ ܡܢܝܢܐ ܬܪܝܨܐ ܝܠܘܦܢ ܚܒܝܒ̈ܐ. ܫܒܘܩ ܡܢ ܡܠܘܐܢ ܝܠܗ ܐܕܫܢܬܐ ܕܩܛܥ̈ܐ ܬܪܝܨܐ ܘܙܘܝܬܐ، ܒܣ ܗܪ ܓܘ ܕܐܢܝ ܡܠܘܐ̈ܐ ܡܕܘܪܢ ܝܠܗ ܡܠܘܐ̈ܐ ܩܕܡܝ̈ܐ، ܕܐܟܝ ܫܩܝܠ ܠܗܝ ܩܕܡܝ̈ܐ ܓܘ ܫܘܪܝܐ ܕܩܪܝܢܐ، ܝܠܗ ܦܠܚܬܐ ܕܐܟܝ ܒܝܥܒܕܢ ܦܠܝܓܘܬܐ ܕܡܢܝܢ̈ܐ ܥܣܝܪ̈ܝܐ. ܐܬܢ ܝܥܒܕܢ ܦܠܚ ܪܚܬܐ، 8 ܦܠܚ 2. 8 ܦܠܚ 2، ܐܝܒܗ 4. 4 ܒ2 ܝܠܗ 8. 8 ܒܨܪ 8، 0، ܡܛܐ ܠܝ ܦܪܘܫܐ ܓܘ ܡܢܝܢܐ ܥܣܝܪܝܐ. ܐܝܓܗ ܕܐܝܬ ܠܢ ܦܪܘܫܐ، ܡܣܩܚ ܠܗ ܓܘ ܦܠܛܐ ܘܚܕ ܨܠܝܐ. ܐܝܐ ܡܥܝܪܢܘܬܐ ܪܒܐ ܐܢܢܩܝܬܐ ܝܠܗ ܩܕ ܝܕܥܝܬܘܢ ܠܗ. ܐܝܓܗ ܕܡܨܠܚ ܡܢܝܢܐ، ܚܕ ܡܘܨܠܐ ܠܢ، ܗܘ ܡܢܝܢܐ ܝܥܒܕܚ ܠܗ ܦܠܚ، ܐܦܢ ܠܐ ܒܪܝܐ. ܕܝܗ 1 ܦܠܚ 2 ܠܐ ܗܘܝܐ، ܒܣ ܡܢܝܢܐ ܒܝܥܒܕܚ ܠܗ ܦܠܚ. 1 ܦܠܚ 2 ܠܐ ܗܘܝܐ، ܝܠܗ 0. ܘܝܡܨܚ ܐܚܢܝ ܗܕܡ ܡܙܝܕܚ 0 ܠܐܟܐ. ܒܠܟܐ ܚܕ ܝܠܘܦܢ ܒܩܪ، ܩܡܘܕܝ ܝܘܚ ܡܙܝܘܕܐ 0 ܠܐܟܐ؟ ܠܐ ܢܫܘܬܘܢ، ܓܘ ܡܢܝܢ̈ܐ ܥܣܝܪ̈ܝܐ ܡܚܕܝ ܠܗ ܐܝܐ 8، 1، ܡܨܚ ܩܕܡ ܫܪܝܬܐ ܕܦܠܚ ܡܙܝܕܚ ܠܐܟܐ 1، 0. ܦܝܫܐ 8.9، 8.1 ܝܢܐ ܫܘܝܐ، ܝܢܐ ܫܘܝܐ. ܡܙܝܕܬܐ ܕ0 ܠܐ ܡܫܚܠܦ ܗܝܟ ܡܢܕܝ. ܠܐ ܝܠܗ ܡܫܚܠܘܦܐ ܗܝܟ ܡܢܕܝ. ܐܟܐ ܦܝܫܐ ܝܠܗ ܡܙܝܕܬܐ ܕ0، ܦܝܫܐ ܝܠܗ 10، 10 ܦܠܚ 2، 5، ܘ5 ܒ2، 10. 8.1 ܦܠܚ 2 ܫܘܐ 4 ܡܢܝܢܐ ܬܪܝܨܐ ܘ5%، 5%. ܕܝܗ ܐܝܬܠܢ ܝܣܚ ܠ11، ܝܣܚ ܠ11. ܫܘܐܠܐ ܕ11 ܡܘܕܝ ܝܠܗ ܛܠܒܐ ܡܢܢ؟ ܪܫܘܡ ܠܐܣܟܝܡܐ ܟܢ ܦܠܓ ܠܗ. ܡܨܬ ܐܦ ܐܬܝ ܝܠܘܦ̈ܐ ܚܒܝܒ̈ܐ ܗܪ ܓܘ ܒܝܬܐ ܐܦ ܐܬܝ ܪܫܡܬ ܝܠܗ ܦܬܐ ܕ186، ܫܘܐܠܐ ܕ11 ܛܠܒܐ ܝܠܗ ܪܫܘܡ ܠܐܣܟܝܡܐ ܟܢ ܦܠܓ ܠܗ. ܐܣܟܝܡܐ ܐܚܢܝ ܒܪܫܡܚ ܠܗ. ܐܣܟܝܡܐ ܝܠܗ 12. ܡܨܚ ܐܡܪܚ ܒܝܬ، ܗܐ، ܝܠܗ 12 ܣܢܬܝܡܬܪ̈ܐ. ܪܫܘܡ ܠܐܣܟܝܡܐ ܘܟܢ ܦܠܓ ܠܗ، ܡܨܚ ܡܦܠܓܚ ܠܗ، ܒܐܡܪܚ 12 ܦܠܓ 2 ܫܘܐ 6 ܣܢܬܝܡܬܪ̈ܐ. 6 ܣܢܬܝܡܬܪ̈ܐ. ܝܥܢܝ ܟܠ قطعة ܡܢ ܕܐܗܐ ܐܣܟܝܡܐ ܟܠ قطعة ܡܢ ܕܐܗܐ ܐܣܟܝܡܐ ܦܐܫ 6 ܣܢܬܝܡܬܪ̈ܐ. ܐܙܚ ܠ12، ܫܘܐܠܐ 12، ܗܪ ܓܘ ܦܬܐ ܕ186، ܐܝܬܠܢ ܙܘܝܬܐ ܝܠܗ 12. ܙܘܝܬܐ. 70 ܕܪ̈ܓܐ. ܛܠܒܐ ܝܠܗ ܡܢܢ ܦܠܓܚ ܠܗ، ܝܠܗ 70 ܕܪ̈ܓܐ، ܐܢ ܦܠܓܚ ܠܗ ܒܗܘܐ ܠܢ ܟܠ ܙܘܝܬܐ 35. ܝܥܢܝ ܐܝܬ ܗܘܐ ܠܢ 75 ܕܪ̈ܓܐ ܩܡ ܦܠܓܚ ܠܗܝ ܠܬܪܝ ܘܫܘܐ 35 ܕܪ̈ܓܐ. ܘܗܠ ܐܟܐ ܝܠܘܦܢ ܚܒܝܒ̈ܐ ܒܐܬܝܐ ܝܘܚ ܠܚܘܬܡܐ ܕܕܪܫܢ ܩܐ ܕܐܗܐ ܝܘܡܐ. ܗܘܝܬܘܢ ܒܣܝܡ̈ܐ ܪܒܐ.